ཞེས་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན། བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་ཆོས་སྲུང་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཁག་ནས་མ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། དེ་རིང་ང་དང་མདང་ནེ་གཙོ་བོ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཐར་རྒྱན་ནི་ནང་ང་ཐུགས་དེ་མང་ཉུང་ཅིག་ཞུ་ཅེས་ཨིན། དེ་སྐྱོད་པ་སང་ཐར་རྒྱན་ནི་ནང་ང་གཙོ་བོ་དང་། རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན། ང་དང་ཡང་ད་ཐར་རྒྱན་ནི་སྤྱི་སྡོམ་དྲུག་གི་ནང་ནས་དང་པོ། དེ་ནི་ང་དང་ཡིན། ལེའུ། དེ་ནི་རྒྱུ་བདེ་བར་གཤེགས་པའི་སྙིང་པོ་བསྟན་པའི་ལེའུ་དང་པོ་ཡིན་ནོག། ད་དེ་སྐྱོད་པ་སང་རྒྱུ་ནི་བདེ་གཤེགས་སྙིང་པོ་སྟེ་གསུང་བ་མཛད་མཁན་ནི་ནང་ང་འཕྲོས་ཏེ། ད་སེམས་ཅན་ཚང་མ་ལ་དེ་ང་དང་སངས་རྒྱས་ཤེས་སི་རྒྱུ། སངས་རྒྱས་ཐོབ་ཅེས་ཅན་ནི་ནུས་པ། སངས་རྒྱས་ཐོབ་ཅེས་ཅན་ནི་དེ་ནི་ང་དང་ཁྱུད་ཟེར་ནང་། ཡང་མེན་ན་དེ་ནི་སངས་རྒྱས་ཐོབ་ཅེས་ཅན་ཡིན་མཁན་ནི་དེ་ནི་ང་དང་ཚང་མ་ས་བོན་ཙོགས་པོ་ཁོ་རང་དང་པོ་ནས་ཁོ་རང་ཡོད་དེ་ནོག། དེ་ནི་དེ་ཡོད་མཁན་པོ་ཁྱེད་དེ་ན་དེ་ནི་སངས་རྒྱས་བཅོམ་ལྡན་འདས་སི་མདོ་ཡི་ནང་གསུང་བ་མཛད་མཁན་ནང་རྗེས་འཇུག་མཁས་པའི་བསྟན་བཅོས་ཀུན་ནི་ནང་གསུང་བ་མཛད་མཁན། འོ་དེ་ཟུག་གི་དེ་ནི་ང་དང་ལུང་གིས་གྲུབ་སྟེ། དེ་ནི་དེ་སྟེང་ནས་དེ་ནི་ང་དང་རིགས་པས་གྲུབ་ཙ་ན། ད་ག་ཟུག་ང་དང་ཆོས་སྐུ་སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་པའི་ཕྱིར་དང་། ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་དང་། སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་གསུངས་སོ། ད་རྒྱུ་མཚན་སྣ་ཁ་གསུམ་ཙམ་ཅིག་བཀོད་ད་མཛད་དེ་དེ་བའི་ཁ་ནས་ད་སེམས་ཅན་ཚང་མ་ལ་སངས་རྒྱས་སི་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་པ་རིགས་པས་གྲུབ་སྟེ་ཡིན་ནོག། འོ་ད་དེ་བའི་ནང་ནས་ཡང་དེ་ང་དང་དག་ས་འཕྲོ་ས་གཙོ་བོ་ད་ང་དང་ཡིན། སྣ་ཁ་གསུམ་པ་ཀའོ་སེམས་ཅན་ཐམས་ཅད་ལ་རིགས་ཡོད་མཁན་ནི་རིགས་པས་གྲུབ་ཚུལ་ལས་གནས་སྐབས་སི་ནང་ང་དེ་གཙོ་བོ་རིགས་པོ་ལ་དེ་ནི་ང་དང་ཡིན་རིགས་ཆད་རིགས་དང་མ་ངེས་རིགས་ཉན་ཐོས་རིགས་དང་རང་རྒྱལ་རིགས་ཐེག་པ་ཆེན་པོའི་རིགས་ཅན་ཏེ་ལྔ་ནི་སངས་རྒྱས་རིགས་ཅན་བསྡུས་གསུངས་སོ། ད་རིགས་སྣ་ལྔ་ཡོད་ཀྱག་གསུང་བ་མཛད་དེ་འདུག་པ། འོ་དེ་བའི་ནང་ནས་ད་ང་ལ་ང་དང་ཡིན། དེ་ནས་རིགས་ཆད་རིགས་དང་མ་ངེས་པའི་རིགས་ཉན་ཐོས་ཀྱི་རིགས་རང་རྒྱལ་གྱི་རིགས་ཚགས་པ་ཞུས་ཏེ་ཡིན་ནོག། ད་དེ་རིང་ང་དང་ཡི་ཁ་ནས་གཙོ་བོ་འོ་ད་དེ་ནས་ཅི་ཞུ་ཅེས་ནོག་ཞུ་ན། ཉན་རང་གི་རིགས་དེ་ཉིད་ཐེག་པ་དེ་ཉིད་ལ་ཞུགས་ནས་ཉན་རང་གི་འབྲས་བུ་ཐོབ་ཀྱང་མྱ་ངན་ལས་འདས་པ་བསྔོ་མ་ཡིན་ནོ། འོ་ད་དེ་བས་ན་སྐབས་ན་ཅི་གསུང་བ་ཀྱང་ཞུ་ན་ད་ང་དང་ཉན་ཐོས་སི་རིགས་དང་རང་སངས་རྒྱས་སི་རིགས་ཅན་ཀུན་ནི་ནི་གཙོ་བོ་ད་ང་དང་འཁོར་བའི་སྡུག་བསྔལ་ཚང་མ་ལ་དེ་ནི་བདེན་པའི་མ་སྡུག་བསྔལ་ལ་སྡུག་བསྔལ་ཡིན་མཁན་ཧ་གོ་སྟེ། འོ་ད་དེ་ནི་ང་དང་བདེན་པའི་ཅོ་ཅི་ཆོག་ག་རེ་འཁོར་བ་ཁྱེད་དེ་ན་དེ་ནི་མེ་ཡི་འོབས་སྲིན་མོ་ཡི་གླིང་དུག་སྦྲུལ་གདུག་པའི་ཚང་ལྟ་བུ་ཡིན་མཁན་ལ་འོ་དེ་ནི་དེ་ཚོ་བའི་ང་དང་ཡིན་ཧ་གོ་སྟེ་དེ་ནི་དེ་ཙོགས་སི་སྡུག་བསྔལ་ཀུན་ལ་འཇིགས་སྣང་ཤུགས་ཆེན་མོ་ནང་མཉམ་པོ་དེ་ནི་ཁོང་རང་ངོས་ནས་ཀའོ་མྱང་འདས་ཐོབ་ཅེས་སི་ཕི་ཡ་ད་མྱང་འདས་ཞུ་ན་སྡུག་བསྔལ་མ་ནས་མེད་མཁན་ནི་ཐར་པ་ཙམ་ཞིག་ཐོབ་ཅེས། དེ་ཙོགས་སི་ཐར་པའང་དེ་ནི་གཙོ་བོ་ཉན་རང་གི་ཐར་པ། ཀའོ་ང་དང་ཡིན་ད་འཁོར་བ་ནས་ཐར་ཏེ་དེ་ནི་ང་དང་ཡིན་འགོག་པའི་སྙོམས་འཇུག་ཐོབ་པའི་ཐར་པ་ཙམ་ཞིག་ཡིན་ཀྱང་ད་དེ་ཙོགས་སི་དེ་ནི་ང་དང་ཐར་པ་ཐོབ་ཅེས་ལ་དད་པ་ཤུགས་ཆེན་མོ་ནང་མཉམ་པོ་དེ་ནི་ད་ཁོ་རང་ངོས་ནས་འབད་བརྩོན་བཅོས་ཀྱག་པ། འོ་ད་དེ་ཙོགས་སེ་འབད་བརྩོན་བཅོས་ཏེ་ལམ་མ་ཞུགས་ཏེ་དེ་ནི་ང་དང་ཉམས་ལེན་བཅོས་ཏེ་དེ་བས་དེ་ནི་ང་དང་ད་ཐར་པ་སྒྲིབ་མཁན་ནི་སྒྲིབ་པ་བོ་སྤངས་ཏེ་དེ་བས་དེ་ནི་ང་དང་རང་རང་སོ་སོ་ཐར་པ་བོ་ཐོབ་ཙ་ན་ཞུ་ཀྱག། ད་རང་རང་གི་འབྲས་བུ་ཐོབ་ཀྱང་ད་དེ་ཙོགས་སེ་ང་དང་ཐར་པ་བོ་ཐོབ་ཐོབ་པ་ཀྱག་པ། དེ་ནི་ང་དང་ཐར་པ་ཐོབ་པ་ཡིན་པ་ཡིན་ན་ཡང་དེ་ཙོགས་སེ་ཐར་པ་བོ་དེ་ནི་མྱང་འདས་དངོས་པོ་ཡིན་ནོག་ཞུ་ན་མྱང་འདས་དངོས་མ་ནོག། ད་མྱང་འདས་དངོས་ཞུ་ན་དེ་ནི་མྱང་འདས་མཐར་ཐུག་པ་མྱང་འདས་དངོས་མ་བོ་ དེ་ནི་སྡུག་བསྔལ་ཚང་མ་ལ་དེ་ནི་ང་དང་ཐར་ཚར་མཁན་ནི་མྱང་འདས་ཤིག་ཨིན་ནོག་ག་ཞུ་ན། དེ་ཙོགས་སི་སྡུག་བསྔལ་ཚང་མ་ལ་ཐར་སོང་མཁན་ནི་མྱང་འདས་ཤིག་མན་ནོག་ཞུ་ནོག། གསུངས་པ་ས་ནི་ད་ད་མྱང་འདས་དངོས་སུ་མན་ནོག་ཟེར་ན་མཉམ་པོ། ད་ག་ཟུག་ང་དང་ཨིན། མྱང་འདས་དངོས་ཡིན་ཅེས་ལ་དེ་ནི་སྲིད་ཞི་གཉིས་ཀྱི་མཐའ་ལས་གྲོལ་དགོས་ས་ནོག་པ། གསུངས་པ་ས་ནི་ད་དེ་ཙོགས་སེ་དེ་ནི་ང་དང་ཉན་རང་ངི་ཐོབ་མཁན་ནི་མྱང་འདས་པོ་ཁྱེར་ཏེ་ན་སྲིད་ཞི་གཉིས་ཀྱི་མཐའ་ལས་གྲོལ་ཐུབ་པ་མེད་ཀྱག། ཀ་བོ་སྲིད་པའི་མཐའ་ལས་གྲོལ་བ་ཙམ་ཞིག་མེན་ནི་ཞི་བའི་མཐའ་ལས་གྲོལ་ཐུབ་པ་མེད་ཀྱག་ཧ་ལ་ལེ། འོ་དེ་གསུངས་པ་ས་ནི་ད་དེ་ནི་ང་དང་དེ་ཙོགས་སེ་སྲིད་པའི་དེ་ནི་ང་དང་མཐའ་ལས་གྲོལ་བ་ཙམ་ཞིག་གི་ཐོབ་མཁན་ནི་ཐར་པའོ། འོ་ད་དེ་ནི་ང་དང་ཐར་པ་མཚན་ཉིད་པ་མན་ནོག་ཟེར་ཏེ་གསུང་བ་མཛད་དེ་ནོག། དེ་གསུངས་པ་ས་ནི་ད་དེའོ་དེ་ནི་ག་ཟུག་ང་དང་ད་གཙོ་བོ་ག་ཟུག་བ་བརྟེན་ཏེ་ཐོབ་པ་ཀྱག་ཞུ་ན། ད་དག་ས་ང་དང་ཡི་ཕྱག་དཔེའི་ནང་ན་དེ་གསུང་བ་མཛད་དེ་འདུག་པ། ཉན་རང་གི་འབྲས་བུ་ཐོབ་ཀྱང་མྱང་འདས་དངོས་མ་ཡིན་ནོ། འོ་ན་དེ་ཡི་ཚེ། དེ་དག་ཇི་ལྟར་གནས་ན། ད་ཁོ་མྱང་འདས་ངོ་མ་ཞིག་ད་འགྱུར་ཏེ་མེད་ཀྱག་པ་ཨིན་ན་ཡང་། ད་དེ་བའི་དུས་སྐབས་ན་ཞུ་ནོག། ད་དེ་བའི་ཚེ་ཞུ་ན་མཉམ་པོ། ད་ཉན་རང་དེ་ནི་ག་ཟུག་ང་དང་ད་འཁོར་བ་ནས་ཐར་ཏེ། དེ་ནི་འགོག་པའི་སྙོམས་འཇུག་ཐོབ་པ་ན་མཉམ་པོ། དེ་ནི་དེ་ཙོགས་སེ་ང་དང་མཉམ་བཞག་ཟེར་ནའང་ད་ཏིང་ངེ་འཛིན་ཁོ་རང་ལ་ད་ང་དང་འདུག་ག་ནོག་པ། དེ་ཙོགས་སེ་དེ་ནི་ང་དང་ད་ཏིང་ངེ་འཛིན་ཐོབ་མཁན་པོ་ཐེངས་མ་གཅིག་ཙོགས་ཤིག་ཡིན་ན་ཡང་དེ་ནི་བསྐལ་པ་མང་པོའི་བར་དུ་དེ་ནི་ང་དང་ད་ཏིང་ངེ་འཛིན་ནི་སེམས་ལ་བརྟེན་ཏེ། དེ་ནི་ང་དང་ད་དགྲ་བཅོམ་པ། འོ་དེ་ཙོགས་སེ་དེ་ནི་ང་དང་གོ་འཕང་དུ་ཐོབ་པ་ནོག་པ། དེ་ཙོགས་སེ་ཐོབ་སྟེ་ཡོད་མཁན་པོ་ཞུ་ནོག། ད་དེ་ཙོགས་པོ་ཅི་ནོག་ཞུ་ན། དེ་ཡི་ཚེ་དེ་དག་ཇི་ལྟར་གནས་ན་ཟེར་ན་མཉམ་པོ་ད་འགོག་པ་ལ་ག་ཟུག་ཞིག་ཡ་དེ་ནི་ང་དང་སྙོམས་འཇུག་ག་གནས་ཐུབ་པ་ནོག་ཟེར་ན། ད་འགོག་པའི་སྙོམས་འཇུག་ཞུ་ན་ང་དང་ཏིང་ངེ་འཛིན་ནི་བདེ་བ་ཞིག་ཐོབ་པ་སང་དེ་ཙོགས་སེ་བདེ་བ་བོ་ཁོ་རང་རང་ལ་དེ་ནི་ང་དང་ཏིང་ངེ་འཛིན་ནི་ནང་ང་འདུག་ཅེས་པོ་ལ་ཞུ་ཡོད་ཀྱག་པ། འོ་དེ་ཙོགས་པོ་དེ་ནི་ག་ཟུག་ཞིག་ག་དེ་ནི་ང་དང་ཐོབ་པ་ཀྱག། ག་ཟུག་ཞིག་ག་དེ་ནི་ང་དང་ཏིང་ངེ་འཛིན་ནི་ནང་བཞུགས་ག་ཀྱག་ཞུ་ན། ད་དེ་བོ་ལ་དེ་ནི་ང་དང་གཙོ་བོ་ད་ག་ཟུག་ཡིན་ཀྱག་ཞུ་ན་ང་དང་ད་མ་རིག་བག་ཆགས་ཀྱི་ས་བོན་ལ་བརྟེན་ནས་ཟག་པ་མེད་པའི་ལས་ཀྱི་ཡིད་ཀྱི་རང་བཞིན་གྱི་ལུས་བཟུང་ནས་གནས་སོ་ཟེར་ཏེ་གསུངས་པ་མཛད་དེ་འདུག་པ། ད་གསུངས་པ་ས་ནི་དེ་ཙོགས་སེ་དེ་ནི་ང་དང་ཀ་བོ་ཁྱེར་ཏེ་ན་ཐར་པ་ཐོབ་ཙ་ན་མཉམ་པོ་དེ་བའི་ཁ་ནས་དེ་ནི་འགོག་པའི་ཏིང་ངེ་འཛིན་ཐོབ་པ་ཀྱང་དེ་ཙོགས་སེ་ཏིང་ངེ་འཛིན་ཐོབ་མཁན་པོ་མ་རིག་བག་ཆགས་དེ་ནི་ག་ཟུག་ང་དང་ཤེས་སྒྲིབ་པའི་ས་བོན་ཙོགས་པོ་དེ་བོ་ལ་བརྟེན་ཏེ་དེ་ནི་ང་དང་ད་གནས་ས་ཀྱག། ད་དེ་གནས་ས་ན་མཉམ་པོ་དེ་ནི་འགོག་པའི་སྙོམས་འཇུག་ཐོབ་སྟེ་ཡོད་དེ་ནོག་པ། ད་དེ་ཙོགས་སེ་ཐོབ་མཁན་པོ་ཁྱེར་ཏེ་ན་ཟག་པ་མེད་པའི་ཟེར་ན་དེ་ནི་ཉོན་མོངས་པ་མེད་མཁན་ནི་ལས། དེ་བས་དེ་ནི་ང་དང་རྒྱུན་ལ་བརྟེན་ཏེ་དེ་ནི་ཡིད་ཀྱི་རང་བཞིན་ཅན་ནི་ལུས་ཟེར་མཁན་ཅིག་ད་ཁོ་རང་དེ་ནི་ག་ཟུག་དེ་ཟུག་ཐོབ་པ་ཀྱང་དེ་བོ་ལ་དེ་ནི་ང་དང་བརྟེན་ཏེ་ད་ཡུན་རིང་མོ་ལ་གནས་ཐུབ་པ་ནོག། འོ་ད་གསུངས་པ་སང་ནི། མ་རིག་བག་ཆགས་ཀྱི་ས་ལ་བརྟེན་ནས་ཟག་པ་མེད་པའི་ལས་ཀྱི་ཡིད་ཀྱི་རང་བཞིན་ལུས་བཟུང་ན་གནས་སོ་ཟེར་ཏེ་གསུངས་པ་མཛད་དེ་འདུག། འོ་དེ་ཙོགས་སེ་དེ་ནི་གནས་ས་ན་མཉམ་པོ། འོན་ཀྱང་དེ་ཡི་ཚེ་ཟག་པ་མེད་པའི་ཏིང་ངེ་འཛིན་ཡོད་པས་དེ་ལ་མྱ་ངན་ལས་འདས་པ་ཡིན་ནོ་སྙམ་པའི་འདུ་ཤེས་ཀྱིས་གནས་པ་ཡིན་ནོ། ད་དེ་བས་ཁོའི་ཟག་མེད་དེ་ཀ་བོ་ང་དང་ལས་དེ་བས་བརྟེན་ཏེ་དེ་ནི་ང་དང་རྒྱུན་ལ་གནས་ཏེ་ཡིད་ཀྱི་རང་བཞིན་ཅན་ནི་དེ་ནི་ང་དང་ལུས་ཤིག། དེ་ནི་དེ་བོ་ལ་ང་དང་གནས་ཏེ་འདུག་ག་ན་མཉམ་པོ། ད་དེ་ཙོགས་ཡུན་རིང་མོ་ལུས་སེ་ཀྱག་པ་ལུས་མཁན་པོ་ལུས་སེ་གནས་སྐབས་ད་དེ་བས་ཅི་ཆ་ཀྱག་ཟེར་ན། ད་དེ་བོ་ལུས་མཁན་ནི་ཁོའི་སེམས་མི་ནང་ང་ཁྱེར་ཏེ་ན། དེ་ནི་ང་དང་ཟག་པ་ཀ་བོ་ཉོན་མོངས་པ་དེ་ནི་ཁོ་མེད་ཀྱག་ཞུ་ནོག། ད་དེ་ཙོགས་ཉོན་མོངས་མེད་མཁན་ནི་སེམས་ཅིག། དེ་ཙོགས་སེ་དེ་ནི་མེད་མཁན་ནི་སེམས་ཏིང་ངེ་འཛིན་ཅིག་ཁོ་རང་ཡོད་པ་སང་ན། དེ་ནི་དེ་བོ་ལ་ཏིང་ངེ་འཛིན་དེ་བོ་ལ་དེ་ནི་མྱ་ངན་ལས་འདས་པ་དང་ངོ་མ་རང་ཨིན་ན་བོ་རང་ཨིན་བསམ་ཁན་ནི་དེ་ནི་ཁོའི་བསམ་པ་དེ་ཟུག་ཞིག་འཁོར་ཏེ་དེ་བསམ་པ་བོའི་བཞག་ས་ད་ཁོ་ཡུན་རིང་མོའི་ནང་འགོག་པའི་ཏིང་ངེ་འཛིན་ལ་སྙོམས་པར་ཞུགས་པ་ནོག་ཟེར་ཏེ་ད་འོ་དེ་བོ་གསུངས་པ་ཟེར་ཏེ་འདུག་པ། གསུངས་པ་ས་ནི་ད་དོན་དག་པོ་ད་གཙོ་བོ་ཨིན་ན་ཅི་ཨིན་ཀྱང་ཞུ་ན་ཉེ་རང་ངི་དེ་ནི་ང་དང་ཡིན་ད་ཐར་པ་ཐོབ་སྟེ་དེ་ནི་ང་དང་འགོག་པའི་ཏིང་ངེ་འཛིན་ཐོབ་པ་ནོག་པ། དེ་ཙོགས་སུ་འགོག་པའི་ཏིང་ངེ་འཛིན་ཐོབ་ཁན་བོ་དེ་ནི་ཏིང་ངེ་འཛིན་མཐར་ཐུག་པ་ཡང་ན་ཨི་སང་ཚ་ལགས་པའི་ད་ང་ཐོབ་ཐར་པ་ཞིག་ང་དང་ཐོབ་ཅེས་མེད། མྱང་འདས་ངོ་མ་ཞིག་ཡང་ཨིན་ན་བོ་རང་ཨིན་བསམ་ཁན་ནི་བསམ་པ་ཞིག་གི་བཞག་སྟེ་ད་ཁོ་དེ་བོའི་ནང་ཡུན་རིང་མོ་ན་ལུས་ས་ནོག་ཟེར་ཏེ་འོ་ད་དེ་བོ་གསུངས་པ་ཟེར་ཏེ་ཡོད། མ་ཡིན་ནོ། གནས་པ་ཡིན་ནོ། འོ་ན་མྱ་ངན་ལས་འདས་པ་དངོས་མེད་ན། བཅོམ་ལྡན་འདས་ཀྱིས་ལམ་དེ་ཉིད་སྟོན་པ་མི་རིགས་ཤེ་ན། འོ་ད་བདེན་པའི་གལ་ཏེ་ཀ་དེ་ནི་དེ་ཙོགས་སེ་མྱང་འདས་ཉེ་རང་ངི་ཐོབ་སྟེ་ཡོད་ཁན་ནི་མྱང་འདས་པོ་མྱང་འདས་ངོ་མའམ་ཡང་ན་མྱང་འདས་མཐར་ཐུག་པ་ཙོགས་ཤིག་གྱུར་ཏེ་མེད་ན་ཀ་ཏོ་ཟེར་ནོག་ད། ཅི་ཡ་ཞུ་ན་དེ་བོའི་སང་ད་རུང་ང་དང་མྱང་འདས་ཤིག་ཐོབ་ཅེས་ཡོད་དེ་ནོག་པ། ད་སྲིད་པའི་མཐའ་ལས་གྲོལ་བ་ཙམ་ཞིག་མིན་པ་དེ་ནི་ཞི་བའི་མཐའ་ལས་གྲོལ་དགོས་ཤེས་ཅན་ནི་མྱང་འདས་ཤིག་ཡོད་པ་སང་། ད་དེ་བོ་མྱང་འདས་མཐར་ཐུག་པ་ཙོགས་ཤིག་གྱུར་ཏེ་མེད་ན་ཀ་ཏོ། དེ་ནི་སངས་རྒྱས་སི་དེ་ནི་དེ་ཙོགས་སི་ལམ་ཐོབ་ཅེས་ཅན་ནི་ལམ་ཞིག་ཀ་བོ་ཁྱེར་ཏེ་ན་ཉེ་རང་ལམ་ངན་ལ་ལྟ་ན་མཛད་དེ་ཡོད་དེ་ནོག་གསུངས་པ་ས་ནི་དེ་ཙོགས་སི་ཉེ་རང་ངི་ལམ་ལ་བརྟེན་ཏེ་དེ་ནི་དེ་བོ་ཉམས་ལེན་བཅོས་སེ་དེ་བོ་ལ་བརྟེན་ཏེ་ད་ཁོ་དེ་བོ་ང་དང་མྱང་འདས་པོ་ཐོབ་སྟེ་ནོག་པ་ཧ་ལ། འོ་དེ་ཐོབ་པ་སང་ན་ཞུ་ནོག་ད། ད་དེ་བོ་དེ་ནི་སངས་རྒྱས་སི་ལམ་པོ་ཀ་བོ་དེ་ནི་ལམ་དེ་ཙོགས་སི་ཉན་ཐོས་སི་ལམ་དང་རང་རྒྱལ་ལི་ལམ་ཟེར་ཏེ་སྟན་ཁན་བོ་ཁྱེར་ཏེ་ན་དེ་ནི་བདེན་པ་རང་མ་འགྲིག་ཁན་ཅིག་ཨིན་ནོག་གསུངས་པ་སང་ནི་ད་ཅི་ཡ་ཞུ་ན་དེ་ནི་ཁོ་སངས་རྒྱས་སི་སྟན་ཁན་ནི་ལམ་ཅིག་ཨིན་ན་དེ་ནི་དེ་ལམ་པོ་ཁྱེར་ཏེ་ན་མཐར་ལམ་པོ་ཉམས་ལེན་བཅོས་སེ་ཐོབ་ཅེས་ཅན་ནི་འབྲས་བུ་དེ་ནི་འབྲས་བུ་མཐར་ཐུག་གི་འབྲས་བུ་ཐོབ་ཅེས་ཅན་གྱི་སྟན་དགོས་པ། དེ་གསུངས་པ་སང་ནི་ཉེ་རང་ངི་མཐར་ཐུག་གི་འབྲས་བུ་ཐོབ་ཐུབ་པ་མི་རུང་བ་གནས་སྐབས་ཙམ་ཞིག་ཐོབ་འདུག་པ། འོ་ད་དེ་བོ་སྟན་ཅེས་པོ་དེ་ནི་མ་འགྲིག་ག་མ་ནོག་པ་ཟེར་ར་ན་མཉམ་པོ། ད་ལམ་དེ་ཉིད་སྟོན་པ་མི་རིགས་ཤེ་ན། རིགས་ཏེ་ཞུ་ནོག་ད་དེ་བོ་ཟེར་ན་དེ་ཟུག་མ་ནེ་མ་འགྲིག་ག་ཅང་གང་མེད་ནོག་དེ་བོ་སངས་རྒྱས་སི་དེ་ཙོགས་ལམ་སྟན་ན་མཛད་ཅེས་པའང་འགྲིག་སྟེ་ནོག་ཅི་ཡ་ཞུ་ན། དཔེར་ན་འཛམ་བུ་གླིང་ནས་ཚོང་པ་དག་ཕྱི་ཡི་རྒྱ་མཚོར་ནོར་བུ་རིན་པོ་ཆེ་ལེན་དུ་འགྲོ་བ་ལ། བར་སྐབས་སུ་འབྲོག་དགོན་པ་ཆེན་པོར་ངལ་ཞིང་ཆད་ནས། བདག་གི་ནོར་བུ་མི་ལོན་སྙམ་སྟེ་ཕྱིར་ལྡོག་པར་འགྱུར་བ་རྣམས་ལ་དེད་དཔོན་ཆེན་པོ་རྫུ་འཕྲུལ་གྱིས་གྲོང་ཁྱེར་ཆེན་པོ་ཞིག་དེར་སྤྲུལ་ནས་ངལ་གསོ་འཇུག་པ་ལྟར། ད་ཅི་ནོག་ཞུ་ན། དེ་ནི་ང་དང་ཡིན་དཔེར་ན་ག་ཟུག་ད་འཛམ་བུ་གླིང་ངི་ནང་ང་ཚོང་པ་མ་མང་པོ་ཞིག་དེ་ནི་སྔན་མ་རྒྱ་མཚོའི་ནང་ནོར་བུ་ལེན་ན་ཆ་ནོག་ལེ། གསུངས་པ་སང་ན་འོ་དེ་ནོར་བུ་ལེན་ན་ཆ་བའི་གནས་སྐབས་སི་ནང་ང་དེ་ནི་བར་བར་རི་ག་དེ་ནི་མ་སོང་སྟེ་སོང་སྟེ་སོང་སྟེ་ཧ་ལམ་ཅིག་ན་དེ་ནི་ང་དང་ད་ང་དང་ཡིན་ཅི་ཆོག་ག་རེ་ད་དེ་བོའི་ཁ་གྲོང་དང་གྲོང་ཁྱེར་ཅང་གང་མེད་སའི་དེ་ནི་གླིང་ནང་གླིང་ཕྲན་མ་མང་པོ་ནང་བརྒལ་ཏེ་ཆ་དགོས་པ་སང་དེ་ནི་ང་དང་ད་དེ་སོང་སྟེ་མེད་ནས་དེ་ཙོགས་ནོར་བུ་ཐོབ་སའི་གནས་པོ་ཁ་སླེབ་ཐུབ་པ་མེད་ཀྱང་གསུངས་པ་སང་འབྲོག་དགོན་པ་ཆེན་པོ་འབྲོག་ནང་དགོན་པ་ཆེན་པོར་དེ་ནི་ང་དང་ཅི་ཆོག་ག་རེ་ད་ཚོང་འགྲུལ་རྣམས་ད་དེ་ནི་དེ་བའི་གནས་སྐབས་ལ་ཆ་ན་མཉམ་པོ་ད་དེ་ཚོང་ང་ཆ་མཁན་ནི་དེ་ནི་ང་དང་ཚོང་པ་ཟེར་ཙོགས་ཚང་མ་དེ་ནི་མ་ནི་ཡིད་སེམས་མི་ནང་ནས་ངལ་ཏེ་ལུས་པོ་ངལ་ཡིད་དེ་ཐང་ཆད་ད་ཟེར་ཙོགས་དེ་ཟུག་སེ་ཡོངས་པ་སང་། ད་དེ་ནི་དེ་ཚོང་པ་བོ་ནི་ཁྱེར་ཏེ་ན་ད་ང་ནོར་བུ་ལེན་ཐུབ་ཅེས་མི་རག་བསམ་མཁན་ནི་བསམ་པ་སྐྱེས་ཏེ། ད་ང་དང་ནོར་བུ་ལེན་ས་སླེབ་ཐུབ་ཅེས་མེད་ནོག་གསུངས་པ་སང་ང་དང་ཨི་ཁ་ནས་ཨ་མ་ལོག་སྟེ་ཕྱིན་བསམ་མཁན་ནི་བསམ་བློ་ཡོད་ན། དེ་ནས་དེ་བའི་ཡོད་པའི་གནས་སྐབས་སི་ནང་དེད་དཔོན་ཆེན་པོའི་རྫུ་འཕྲུལ་ལས་བཞག་སྟེ། འོ་ད་དེ་ནས་ཅི་ཅོ་ཀྱག་ཞུ་ན་ད་འབྲོག་དགོན་པ་ཡོད་མཁན་གྲོང་ཁྱེར་ཆེན་པོ་ཞིག་ཡོད་མཁན་དེ་ནས་དེ་ཙོགས་དེ་ནས་མ་མང་པོ་དེ་ནས་སྤྲུལ་ཏེ་དེ་བས་ན་དེ་ནས་ཁོང་ཚང་མ་འདུག་ས་ནང་ངལ་གསོ་ས་ནང་དེ་ཙོགས་ཅོས་ཏེ་དེ་ནས་མ་མང་པོ་སྤྲུལ་ཏེ་ཡོང་ང་ནོག་ཞུ་ནོག། འོ་དེ་ཡོང་མཁན་ཙོགས་ལ་དེ་ནས་སེམས་ཅན་སྙིང་སྟོབས་ཆུང་བས་སངས་རྒྱས་ཀྱི་ཡེ་ཤེས་ཐོབ་ནས་དངངས་ཏེ། སངས་རྒྱས་སྒྲུབ་པ་འདི་ཉོན་མོངས་སོ། བདག་གིས་མི་ནུས་སོ་སྙམ་ནས་མི་འཇུག་པའམ་ཕྱིར་ལྡོག་པ་རྣམས་ལ་ཉན་རང་གི་ལམ་འདི་ཉིད་བསྟན་ནས་ཉན་རང་གི་གོ་འཕང་དུ་ངལ་འཚོ་བར་འཇུག་པ་ཡིན་ནོ། འོ་ད་སོང་པ་སང་ནི་ད་ཀ་བོ་ཁྱེར་ཏེ་ན་དེ་ཙོགས་པའི་ཚོང་པ་དེ་ནི་ང་དང་མ་མང་པོ་ནོར་བུ་ལེན་ན་ཆེ་ན་སྐབས་སུ་ན་ཧ་ལམ་ཅིག་ན་དེ་ནི་མ་ཐང་ཆད་དེ་ད་ལོག་སྟེ་ཆེན་བསམ་མཁན་ནི་ཆེན་འདོད་དེ་བསམ་པ་སྐྱེ་མཁན་ཀུན་ལ་དེ་ནི་ད་རུང་ནོར་བུ་ལེན་ན་ཆ་ཅེས་སི་ཕི་ཡ་ཐབས་ཤེས་སི་ཀ་བོ་དེ་ནི་ག་ཟུག་ང་དང་དེ་ནི་རྫུ་འཕྲུལ་ལས་བྱས་སེ་ད་གྲོང་ནང་གྲོང་ཁྱེར་མ་མང་པོ་སྤྲུལ་ཏེ་ད་ན་ཙོགས་དེ་ནི་སེམས་ཅན་པ་སྙིང་སྟོབས་ཆུང་ངུན་ཡོད་མཁན་ཞུ་ནོག་ད། དཔེར་ན་ཉན་ཐོས་དང་རང་སངས་རྒྱས་ཟེར་ར་ཙོགས་ཀུན་ནི་ང་དང་ང་སངས་རྒྱས་སི་གོ་འཕང་རིན་པོ་ཆེ་དེ་ཟུག་ག་ཐོབ་ཐུབ་ཅེས་མེད་རག་བསམ་མཁན་ནི་དེ་ནི་རང་སྙིང་སྟོབས་ཆུང་ཡོད་མཁན་སོང་པ་སང་སངས་རྒྱས་ཀྱི་ཡེ་ཤེས་ཐོབ་ནས་དངངས་ཏེ་སོང་པ་དང་སངས་རྒྱས་སི་ཡེ་ཤེས་ཐོབ་ཅེས་སི་ཕི་ཡ་དེ་ནི་ང་དང་མ་འཇིགས་ཏེ་ཞུ་ནོག། འོ་དེ་སངས་རྒྱས་སྒྲུབ་པ་འདིས། ད་སངས་རྒྱས་སི་ཨི་ཙོགས་སི་ང་དང་འཇིགས་སྣང་ཞིག་ན་མཉམ་པོ་མ་དཀའ་ངལ་ཆེན་མོ་ཞིག་ན་མཉམ་པོ་སངས་རྒྱས་སི་གོ་འཕང་རིན་པོ་ཆེ་སྒྲུབ་དགོས་ཤེས་ཁྱེར་ཏེ་ན་དེ་ནི་ང་དང་དོན་དག་མེད་མཁན་ནི་སྡུག་བསྔལ་མ་མང་པོ་ཞིག་གི་གྱུར་ཏེ་དེ་ནི་ང་དང་ཉོན་མོངས་སོ། དེ་ན་གཙོ་བོ་བདག་གིས་སངས་རྒྱས་སི་གོ་འཕང་དེ་ད་ང་དང་ངས་ཁྱེར་ཏེ་ན་སངས་རྒྱས་སི་གོ་འཕང་རིན་པོ་ཆེ་སྒྲུབ་ཐུབ་ཅེས་མེད་རག་བསམ་མཁན་ནི་བསམ་པ་ཁོ་ར་མཛད་མཁན། དེ་ནས་ཀ་ཟུག་ང་དང་ཐེག་པ་ཆེན་པོའི་གི་ལམ་ལྟེ་བོ་ལ་དེ་ནས་ང་དང་དབྱུང་བ་ཀ་བོ་ཐེག་ཆེན་ལམ་ནས་ཕྱིར་ལྡོག་པ། ད་ཉན་རང་གི་ལམ་དེ་ཉིད་ད་ཐེག་ཆེན་ནི་ལམ་མ་ཁྱེར་དང་ཁ་ཏང་དེ་ནས་ང་དང་ཉམས་ལེན་བཅོ་མ་ཐུབ་མཁན་ཉན་རང་ལམ་ཟེར་ཀ་བོ་ནས་ཁ་ནས་དེ་ནས་ཀ་ཟུག་ང་དང་ཉམས་ལེན་བཅོ་ཐུབ་ཅེས་སི་ཕི་ཡ། དེ་ནི་ག་ཟུག་ད་ག་འོ་ད་ཨི་ཙོགས་སི་ཉན་ཐོས་སི་ལམ་དང་རང་རྒྱལ་ལ་བོ་ལྟ་ན་མཛད་དེ་ཡིན་ནོག། སོང་པ་ས་ནི་ད་ཁོང་ཀུན་ལ་དེ་ནི་ག་ཟུག་ང་དང་སྙིང་སྟོབས་ཆུང་ངུན་ཡོད་མཁན་བེ་ཅེས་སི་བསྐྱངས་ཏེ་དེ་ནི་ག་ཟུག་ཐེག་པ་ཆེན་པོའི་ལམ་མ་ཞུགས་ཏེ་དེ་ང་དང་སངས་རྒྱས་སི་གོ་འཕང་པོ་སྒྲུབ་ཐུབ་ཅེས་ཅན་ནི་ནུས་པ་མེད་དེ་ནོག། དེ་སོང་པ་སང་གནས་སྐབས་དེ་ནི་ཉན་རང་གི་ལམ་ཞུ་མཁན་པོ་གཉིས་ཀ་དེ་བོའི་ཕི་ཡ་ལྟ་ན་མཛད་དེ་ཡོད་དེ་ནོག། ད་སེམས་ཅན་སྙིང་སྟོབས་ཆུང་ངུན་ཡོད་མཁན་ཀུན་ལ། སོང་པ་ས་ནི་ཉན་རང་གི་གོ་འཕང་དུ་ངལ་གསོ་འཇུག་པ་ཡིན་ནོ། འོ་ད་དེ་ནི་ཁོང་ལ་ཉན་རང་གོ་འཕང་ཟེར་མཁན་ཅིག་ཡོད་མཁན་ཅིག་བསྟན་ཏེ་དེ་བོའི་ཁ་ངལ་གསོས་ཏེ་དེ་ནི་དེ་ཁ་ནས་ཀུ་ལེ་ཀུ་ལེ་ད་ཐེག་པ་ཆེན་པོའི་ལམ་མ་འཇུག་སྟེ་དེ་བོའི་ཁ་ནས་སངས་རྒྱས་སི་གོ་འཕང་རིན་པོ་ཆེ་མཐར་ཐུག་གི་དེ་ནི་ང་དང་མྱང་འདས་སྒྲུབ་ཅེས་སི་ཕི་ཡ་ལམ་པོ་ལྟ་ན་མཛད་ད་ནོག། དེ་བོ་ཁྱེར་ཏེ་ན་དམ་ཆོས་པདྨ་དཀར་པོ་ལས་ཀྱང་། ད་དམ་ཆོས་པདྨ་དཀར་པོའི་ནང་ང་དེ་ནས་ཁ་ཟུག་གི་དེ་བཞིན་ཉན་ཐོས་ཐམས་ཅད་ཀྱང་། མྱ་ངན་འདས་ཐོབ་འདུ་ཤེས་ཏེ། རྒྱལ་བས་གསུངས་པ་དེ་དག་ལ། མྱ་ངན་མ་འདས་དེ་ངལ་གསོ། ཞེས་གསུངས་སོ། འོ་ད་དེ་ནས་ང་དང་ཅི་གསུང་བ་མཛད་དེ་ཀྱག་ཞུ་ན། ད་དམ་ཆོས་པདྨ་དཀར་པོའི་ནང་ང་། ད་བྱང་ཆུབ་སེམས་དཔའ་ཚང་མས་དེ་ནས་ང་དང་ས་ལམ་མི་སྤངས་རྟོགས་གོང་ནས་གོང་དུ་འཕེལ་བ་ལ་བརྟེན་ཏེ་སངས་རྒྱས་སི་གོ་འཕང་མངོན་དུ་གྱུར་ཅེས་ཡོད་དེ་ནོག་པ། དེའི་གྱུར་ཏེ་ཡིན་མཁན་ནང་བཞིན་ག་ཟུག་ཅིག་གྱུར་རེ་དེ་ན་ནང་བཞིན་དུ་དེ་ནས་ང་དང་ཉན་ཐོས་དང་རང་སངས་རྒྱས་ཚང་མ་ཁྱེར་ཏེ་ན་དེ་ནས་ང་དང་འགོག་པའི་མྱ་ངན་ལས་འདས་པ་ཞུ་མཁན་པོ། དེ་མྱང་འདས་བསྔོ་མ་ཡིན་པ་ཡིན་ན་ཡང་མྱ་ངན་ལས་འདས་པ་ལ་བསྔོ་དེ་ལ་ཐོབ་པ་དེའི་འདུ་ཤེས་དེ་དེ་ནི་ང་དང་ད་ང་མྱང་འདས་ངོ་མ་ཅིག་ཐོབ་སོང་བསམ་མཁན་ནི་ཁོའི་བསམ་པ་སྐྱེས་ཏེ་ཡོད་མཁན་ཀུན་ལ་དེ་ནི་སངས་རྒྱས་བཅོམ་ལྡན་འདས་ཀྱིས་རྒྱལ་བས་དེ་ནི་དེ་ཙོགས་སི་གདུལ་བྱ་སེམས་ཅན་དེ་དག་དེ་ནི་ཚང་མའི་ཕི་ཡ་ཁྱེར་ཏེ་ན། དེ་ནི་ག་ཟུག་སངས་རྒྱས་སི་གསུངས་ཏེ་ཀའོ། ཉན་རང་གི་ཁྱེད་ཅག་ཚང་མ་དག་ས་ཡི་འགོག་པའི་སྙོམས་འཇུག་པ་ཞུ་མཁན་ཁྱེད་ཅག་ཚང་མ་ལ་དེ་ནི་ག་ཟུག་མྱང་འདས་ཀའོ། དེ་ནི་མཐར་ཐུག་གི་མྱང་འདས་པོ། དེ་ནི་སྲིད་ཞི་གཉིས་ཀའི་མཐའ་ལས་གྲོལ་ཏེ་ཡོད་མཁན་ནི་མྱང་འདས་པོ། དེ་ནི་ཐོབ་སྟེ་ཡིན་ནོག་ཞུ་ན་ཐོབ་སྟེ་མ་ནོག། མྱ་ངན་མ་འདས་གསུངས་པ་སང་ཡིན་ན་ཡང་གནས་སྐབས་མྱ་ངན་འདས་ཏེ་ཡོད་མཁན་ནི་ཀའོ། ཁྱེད་ཅག་གཉིས་ཀའི་འགོག་པའི་སྙོམས་འཇུག་ག་ཐོབ་མཁན་ནི་མྱང་འདས་པོ་དེ་བོ་ཁྱེར་ཏེ་ན། དེ་ནས་རང་རྒྱལ་ལ་ཡང་མྱ་ངན་ལས་ད་ཉན་ཐོས་དང་རང་སངས་རྒྱས་ཁྱེད་ཅག་ཚང་མ་དེ་ནས་ག་ཟུག་ངལ་གསོ་ཅེས་སི་ཕི་ཡ་དེ་ནས་ངས་བསྟན་ཏེ་ཡིན་ཟེར་ཏེ་འོ་ད་དེ་ཟུག་གསུང་བ་མཛད་དེ་ཡོད་དེ་ནོག། འོ་དེ་གསུངས་པ་སང་ནི་ད་ཉན་རང་ངལ་གསོ་ཅེས་སི་ཕི་ཡ་གནས་སྐབས་བསྟན་པ་ཙམ་ཞིག་མེན་ནས་དེ་ནས་སངས་རྒྱས་སི་ཀའོ་དེ་ནས་ཀའོ་དེ་ནས་དེ་ཙོགས་སི་ཉན་རང་གི་ལམ་པོ་ཨར་ཐང་ཅེས་ལ་དགོས་པ་མེད་མཁན་ཅིག་དེ་ཟུག་ཡིན་ནོག་ཞུ་ན་དེ་ཟུག་མ་ནི་མ་ནོག། ད་ཁོང་ནི་གནས་སྐབས་ངལ་གསོ་ཅེས་སི་ཕི་ཡ་བསྟན་ཅེས་པོ་ཁྱེར་ཏེ་ན་དེ་ནི་ཉན་རང་དེ་ནི་ག་ཟུག་ང་དང་བསམ་བློ་ཆུང་ངུན་ཅན། ཉན་རང་དེ་ནི་བསམ་པ་སེམས་བསྐྱེད་ཆེན་མོ་དང་མ་ལྡན་མཁན། འོ་ད་དེ་ནི་ཉན་རང་ངི་སང་ཀ་བོ་དེ་ནི་དེ་ཙོགས་སེ་ལམ་ཀུན་ལ་ཁ་ཏང་དེ་ནི་ང་དང་ཐེག་པ་ཆེན་པོའི་ལམ་མ་འཇུག་སྟེ་དེ་ནི་ཐེག་པ་ཆེན་པོའི་ས་ལམ་མི་བར་ཆད་ཚང་མ་དེ་ནི་ང་དང་མེད་མཁན་ཅོ་ཅེས་ལ་ནུས་པ་མེད་པ་སང་ན་དེ་ནི་དེ་གུན་ལ་ཐབས་སྣ་ཚོགས་ཤིག་གིས་བྱས་ཏེ་དེ་ནི་སངས་རྒྱས་སི་ཉན་ཐོས་སི་ལམ་དང་རང་རྒྱལ་ལི་ལམ་ཟེར་ཏེ་སྟན་ན་མཛད་དེ་ཡོད་དེ་ནོག། འོ་དེ་སོང་པ་སང་སེམས་ཅན་དེ་དག་ཉན་རང་གི་གོ་འཕང་དུ་ངལ་གསོ་བ་དང་། ད་སེམས་ཅན་དེ་ཙོགས་སེ་དེ་ནི་ཉན་ཐོས་དང་རང་སངས་རྒྱས་པོ་ཡ་དེ་ན་ཙོགས་ང་དང་སེམས་ཅན་བློ་གྲོས་དམན་པ་སུ་དང་སུ་ཞིག་ཡིན་ནའང་དེ་བོ་རང་རང་དེ་ནི་ག་ཟུག་ང་དང་ཉན་རང་གི་གོ་འཕང་ཀ་བོ་འགོག་པའི་ཏིང་ངེ་འཛིན་ཐོབ་ཅེས་ཅན་ནི་དེ་ཙོགས་སེ་གོ་འཕང་ངལ་གསོ་ཅན་གསོ་ཚར་བའི་སྟིང་ན་དེ་ནི་དེ་བཞིན་གཤེགས་པ་མཁྱེན་ནས་དེ་དག་སངས་རྒྱས་སྒྲུབ་པ་ལ་བསྐུལ་བའོ། འོ་ད་དེ་ནི་སངས་རྒྱས་སི་ག་ཟུག་ང་དང་ཁོང་གུན་འགོག་པའི་ཏིང་ངེ་འཛིན་ན་དེ་ནི་ལོ་བརྒྱ་ཕྲག་ཁྲི་ཕྲག་མང་པོ་འདུག་སེ་དེ་ཟུག་ག་དེ་ནི་ཨི་བོ་འགོག་པ་ངོ་མ་རང་ཡིན། ད་ཨི་བོའི་སང་མྱང་འདས་ཤིག་ཐོབ་རྒྱུ་ཡང་ཅང་གང་མེད་བསམ་མཁན་ནི་བསམ་པ་ནང་ལ་སྟེ་དེ་ཙོགས་སི་འགོག་པའི་ཏིང་ངེ་འཛིན་ལ་འདུག་སྟེ་ཡོད་མཁན་པོ་ལ་སངས་རྒྱས་སི་མཁྱེན་ཏེ་ནང་དེ་ནི་སངས་རྒྱས་སི་ད་ཁྱེད་ཅག་ཚང་མ་ཨི་འགོག་པའི་སྙོམས་འཇུག་པོ་སྙོམས་འཇུག་ངོ་མ་བོ་མ་ནོག། སངས་རྒྱས་སི་གོ་འཕང་ཞུ་མཁན་ནི་མྱང་འདས་མཐར་ཐུག་པོ་ད་རུང་ཡང་ཅིག་ང་དང་སྒྲུབ་དགོས་ཤེས་ཡོད་ཀྱག་ཟེར་ཏེ་དེ་ནི་སངས་རྒྱས་སི་བསྐུལ་ལ་མཛད་ད་ནོག། བསྐུལ་བའོ། དེ་ཡང་ཇི་ལྟར་བསྐུལ་ན་ད་དེ་བསྐུལ་ཚུལ་པོ་གསུང་བ་མཛད་ཀྱག། སྐུ་གསུང་ཐུགས་ཀྱིས་བསྐུལ་བ་ཡིན་ཏེ། ད་སངས་རྒྱས་སི་སྐུའི་སྒོ་ནས་དེ་ནི་ང་དང་འོད་ཟེར་དེ་ན་ཙོགས་གསུང་གི་སྒོ་ནས་དེ་ན་ཙོགས་ཐུགས་ཀྱི་སྒོ་ནས་ད་ང་དང་སྐུ་གསུང་ཐུགས་ཀྱི་ཐོག་ནས་བསྐུལ་ལ་ནོག། བསྐུལ་ཏེ་ཐུགས་ཀྱི་འོད་ཟེར་སྤྲོས་པས། ད་དེ་ན་ནང་ཐུགས་ཀྱི་ནང་ན་འོད་ཟེར་མ་མང་པོ་སྤྲོས་པ་ཞུ་ན་འོད་ཟེར་མང་པོ་བིངས་སེ་ཡོངས་སེ་ཁྱབ་སྟེ་ནང་ཉན་རང་ཡིད་ཀྱི་ལུས་ཅན་དེ་དག་ལ་རེག་པ་ཙམ་གྱིས་ཟག་མེད་ཀྱི་ཏིང་ངེ་འཛིན་ལས་སད་པར་བྱེད་དོ། ད་དེ་རིང་ཉན་རང་ཚང་མ་ཁོ་རང་ངོས་ནས་འགོག་པའི་སྙོམས་འཇུག་པོ་ལ་དེ་ནི་ང་དང་ཡིན་པ་ད་ཨི་སང་མཐར་ཐུག་པ་ཅིག་མེད་བསམ་སྟེ་འཐོམས་ཏེ་འདུག་པ་སང་གཉིད་ཐོམ་མ་ཚོགས་པ་འཐོམས་ཏེ་ཡོད་པ་སང་དེ་ནི་སངས་རྒྱས་སི་ཀ་བོ་ཐུགས་ནས་འོད་ཟེར་འཕྲོས་ཏེ་དེ་ཙོགས་སེ་འོད་ཟེར་ཚང་མ་ཉན་རང་ཡིན། དེ་ནི་ཀ་བོ་ང་དང་ད་སང་འགོག་པའི་ཏིང་ངེ་འཛིན་ལ་འདུག་སྟེ་ཡོད་མཁན་ཚང་མ་ལ་འོད་ཟེར་པོ་ཕོག་སྟེ་ནང་དེ་ནི་ཁོང་ནི་ཀ་བོ་སེམས་མི་ནང་ཡོད་མཁན་ནི་ཟག་མེད་དེ་ཏིང་ངེ་འཛིན་པོ་ཟེར་མཁན་པོ་དེ་ནི་ང་དང་པ་ཏིང་ངེ་འཛིན་ལ་ལྡང་ཐུབ་པ་ནོག་ཞུ་ནོག། ད་ཧུན་མེད་ལ་ང་དང་དཔེར་ན་མིའི་གཉིད་ལ་སོང་སྟེ་ཡོད་མཁན་ཅིག་ག་དེ་ནི་ང་དང་ཆུ་ཡོགས་ཏེ་ན་མིའི་གཉིད་སད་ད་ནོག། དེ་ན་ཙོགས་པ། དེ་ནས་སྐུ་ཡི་སྣང་བ་བསྟན་ཏེ་གསུང་གིས་འདི་སྐད་དུ། དེ་ནི་སྐུ་དེ་ནི་སངས་རྒྱས་བཅོམ་ལྡན་འདས་སྐུ་ཡི་སྣང་བ་ཞུ་ན་དེ་ནི་འོད་ཟེར་ཚང་མའི་ནང་ན་སྐུ་རེ་རེ་དེ་ནི་ང་དང་པ་སྣང་བ་ཡོད་མཁན་དེ་བོ་སྟན་ན་མཛད་དེ་དེ་ནི་སངས་རྒྱས་སི་གསུང་གི་ཐོག་ནས་ཨི་ཟུག་གསུང་ང་མཛད་ད་ནོག། དགེ་སློང་དག། ཁྱེད་དེ་ཙམ་གྱིས་བྱ་བ་བྱས་པ་མ་ཡིན། བྱེད་པ་བྱས་པ་མ་ཡིན། ཁྱེད་ཀྱིས་མྱ་ངན་ལས་འདས་པ་དེ་མྱ་ངན་ལས་འདས་པ་དངོས་མ་ཡིན་ཏེ། འོ་སོང་པ་སང་དགེ་སློང་དག། ད་ཁྱེད་ཅག་ཉན་རང་ཚང་མ་ཁྱེད་ཅག་ཚང་མ་ས་ན་མཛད། ཁྱེད་ཅག་ཉན་ཐོས་སི་ལམ་པོ་ཁ་ནས་དེ་ཙམ་ཞིག་གི་དེ་ནི་ཀ་ཟུག་ཉམས་ལེན་བཅོས་སེ་ཡོང་མཁན་ཨི་ཚིར་ཀའོ་ནས་ཁ་སླེབས་ཏེ་ཐོབ་མཁན་པོ་མཐར་ཐུག་གི་མྱང་འདས་ཐོབ་པར་ད་ཐོབ་ཐུབ་ཅེས་ཅན་ནི་དེ་ནི་ལས་རྒྱལ་ལ་ཞིག་བཅོས་ཏེ་ཡིན་ནོག་ཟེར་ན་ཐོབ་ཐུབ་ཅེས་ཅན་ནི་ལས་པོ་དེ་ཙམ་ཞིག་མེན་ནོག། སོང་པ་སང་དེ་མ་ཚད་པའི་དེ་ནི་རང་རྒྱལ་ཁྱེད་ཅག་འོ་ནི་ལམ་ཉམས་ལེན་བཅོས་སེ་ཨི་ཙོགས་སེ་བྱང་ཆུབ་ཐོབ་མཁན་པོ་དེ་གཅིག་པོ་ཞིག་གིས་དེ་ནི་ང་དང་བྱེད་པ་བྱས་པ་མ་ནོག། དེ་ནི་ང་དང་དེ་གཅིག་པོ་ཞིག་གིས་མཐར་ཐུག་གི་བདེ་བ་ཐོབ་ཅེས་ཅན་ནི་ལས་པོ་ཆ་ཚང་ཅིག་བཅོས་ཚར་ཏེ་ནོག་ཟེར་ན་དེ་བོའང་མ་ནོག། ད་སོང་པ་སང་ཉན་རང་ཁྱེད་ཅག་རང་ཉིས་ཀའི་མྱང་འདས་ཀ་བོ་ཁྱེད་དེ་ན་མྱ་ངན་ལས་འདས་པའམ་མི་གནས་པའི་མྱང་འདས་ཞུ་ཟེར་ད། དེ་ནི་དེ་བས་སང་དེ་ནི་ང་དང་ཐོབ་ཅེས་ཅང་གང་མེད་མཁན་ནི་མྱང་འདས་མཐར་ཐུག་པ་བོ་དེ་ནི་ཐོབ་སེ་ཡིན་ནོག་ཞུ་ན་ཁྱེད་ཅག་ཐོབ་མཁན་པོ་དེ་བོ་མ་ནོག་མ་ཡིན་ཏེ། སོང་པ་སང་ནི་དགེ་སློང་དག། ད་ནི་ཁྱེད་དེ་བཞིན་གཤེགས་པ་ལ་ཉེ་བར་འགྱུར་གྱིས། སོང་པ་སང་ད་ཁྱེད་ཅག་ཚང་མ་ད་ནི་ཕན་ལ་དེ་ནི་དེ་བཞིན་གཤེགས་པ་དེ་ནི་ང་དང་ད་དེ་བཞིན་གཤེགས་པ་ཞུ་ན་མཐར་ཐུག་གི་དེ་ནི་ང་དང་བདེ་བ་ཐོབ་ཅེས་ཅན་མཐར་ཐུག་གི་མྱང་འདས་དེ་ཙོགས་སེ་དེ་ནི་ལམ་མ་ཁྱེད་དེ་ན་དེ་ནི་ཉེ་མོ་ཉེ་མོ་འགྱུར་ཏེ་ཡིན་ནོག། སོང་པ་སང་དེ་ཙོགས་སེ་ཉེ་མོ་འགྱུར་ཏེ་ཡིན་མཁན་ལ་དེ་ནི་ཁྱེད་ཅག་ཚང་མ་ད་མིག་གི་ཐོག་པའི་ཁ་ནང་ལྟ་དགོས་ཤེས་ཅན་གྱུར་ཏེ་ཡོད་དེ་ནོག། ལྟོས་ཤིག། འོ་དེ་ན་ཙོགས་དེ་ནི་ཁྱེད་ཅག་ཚང་མའི་སེམས་མི་ཐོག་པའི་ཁ་ནས་ཁྱེད་དེ་ན་དེ་ནི་ག་ཟུག་བདེ་བའི་དོན་དག་ཚང་མ་དེ་ནི་རྟོགས་དགོས་ཤེས་ཅན་ག་ཟུག་ཞིག་འདུག་མི་རུག། ཁྱེད་ཅག་ཚང་མ་དེ་ནི་དེ་བོའང་ལྟ་དགོས་ཤེས་ཅན་ཡོད་ཀྱག་ཟེར་ཏེ་དེ་ནི་ཅེས་བསྐུལ་བའོ། ད་སངས་རྒྱས་སི་བསྐུལ་ལ་མཛད་དེ་ཡོད་དེ་ནོག་ཞུ་ནོག། དེ་ཉིད་དམ་ཆོས་པད་དཀར་ལས་ཚིགས་སུ་བཅད་དེ་ཡང་གསུངས་པ། ད་དམ་ཆོས་པདྨ་དཀར་པོའི་ནང་ཚིགས་བཅད་དེ་ཡི་ཐོག་པའི་ཁ་ནས་གསུང་བ་མཛད་དེ་ནོག། དགེ་སློང་ཁྱེད་ཅག་དེ་ཕྱིར་དེ་རིང་ངས། འདི་ཙམ་གྱིས་ནི་མྱ་ངན་མི་འདའ་སྟེ། ཁྱེད་ཅག་ཐམས་ཅད་མཁྱེན་པའི་ཡེ་ཤེས་ཕྱིར། བརྩོན་འགྲུས་རླབས་ཆེན་དམ་པ་བསྐྱེད་པར་གྱིས། ཐམས་ཅད་མཁྱེན་པའི་ཡེ་ཤེས་ཐོབ་པར་འགྱུར། ཞེས་གསུངས་སོ། འོ་ད་དེ་ནི་ཅི་གསུང་བ་མཛད་དེ་ཀྱག་ཞུ་ན། ད་སངས་རྒྱས་བཅོམ་ལྡན་འདས་ཀྱིས་དེ་དགེ་སློང་དག་དེ་ཟུག་གསུངས་ཏེ་འབོ་དེ་ནང་ཁྱེད་ཅག་ཉན་ཐོས་པ་ནང་རང་སངས་རྒྱས་པ་ཀུན་ནི་དེ་ནི་ཐོབ་སྟེ་ཡོད་མཁན་ནི་འགོག་པའོ་མྱང་འདས་ངོ་མ་བོ་ཁོ་རང་ཐོབ་སྟེ་མེན་ནོག་ཧེ། དེ་ཟུག་ཡིན་མཁན་པའི་བྱས་སེ་ད་དེ་རིང་ང་སྟོན་པ་སངས་རྒྱས་བཅོམ་ལྡན་འདས་སི་ཁྱེད་དེ་ན་ངའི་ཅོ་ཅེས་ཅན་ནི་ལས་པོ་ཅི་ནོག་ཞུ་ན་དེ་ནི། ད་ཁྱེད་ཅག་རང་ཚང་མས་ཨི་ལམ་མི་ཁ་ཡོང་དགོས་ཤེས་པོ་སྔན་ལ་ཁྱེད་ཅག་ཚང་མས་འབད་བརྩོན་བཅོས་པ་དེ་ཙམ་ཞིག་གིས་དེ་ནི་མྱ་ངན་ལས་འདས་པ་ཐོབ་ཐུབ་པ་མེན་ནོག། སོང་པ་སང་ཉན་ཐོས་པ་ཁྱེད་ཅག་རང་ཚང་མ་དེ་ནི་ས་བཅུ་ལམ་ལྔ་རིམ་པ་བཅོས་སེ་དེ་བའི་ཁ་ནས་ཡོང་མཁན་པོ་དེ་ནི་ཐམས་ཅད་མཁྱེན་པའི་ཡེ་ཤེས་ཐོབ་པར་བྱ་བའི་ཅོ་ཅེས་སི་ཕི་ཡ་ཁྱེད་དེ་ན་བརྩོན་འགྲུས་རླབས་ཆེན་དམ་པ་ཟེར་དེ་ནི་མ་ནི་འབད་བརྩོན་ཤུགས་ཆེན་མོ་ཞིག་ཡང་བསྐྱར་དེ་ནི་ག་ཟུག་ཐེག་པ་ཆེན་པོའི་ལམ་མ་ཞུགས་ཏེ་དེ་ནི་བསྐལ་པ་གྲངས་མེད་མང་པོའི་རིང་ང་ཁྱེད་དེ་ན་ད་ཨི་ལམ་ནང་ས་བཅུའི་རིམ་པ་ཚང་མ་ཁྱེད་ཅག་ཚང་མ་ཉམས་ལེན་ཅོ་དགོས་ས་ནོག། དེ་ལ་བརྟེན་ཏེ་ཐམས་ཅད་མཁྱེན་པའི་ཡེ་ཤེས་བོ་དེ་ནི་ཀ་བོ་མཐར་ཐུག་གི་ཡེ་ཤེས་སྲིད་ཞི་གཉིས་ཀྱི་མཐའ་ལས་སྒྲོལ་ཐུབ་མཁན་པོ་ཁྱེད་དེ་ན་ད་དེ་ནི་མ་ནི་ཐག་ཀ་བོ་ཁྱེད་དེ་ན་ཉེ་མོ་སླེབས་པ་སང་ད་ལ་མོ་ཞིག་ན་མཉམ་པོ་ཐོབ་ཐུབ་ཅེས་ཅན་ཡོད་དེ་ནོག། འོ་ཞེས་གསུངས་སོ། དེ་ལྟར་བསྐུལ་བས་ཉན་རང་དེ་དག་དེ་ན་བྱང་ཆུབ་ཆེན་པོར་སེམས་བསྐྱེད་དེ་བསྐལ་པ་དཔག་ཏུ་མེད་པ་བྱང་ཆུབ་སེམས་དཔའི་སྤྱོད་པ་ལ་བརྩོན་ནས་འཚང་རྒྱ་བ་ཡིན་ནོ། འོ་ད་དེ་ནི་དེ་ཁ་ནས་དེ་ནི་སངས་རྒྱས་བཅོམ་ལྡན་འདས་སྐུ་གསུང་ཐུགས་ལས་འོད་ཟེར་འཕྲོས་ཏེ་བསྐུལ་མ་མཛད་ད་ན་མཉམ་པོ་དེ་ནི་ཉན་རང་ཚང་མ་ད་འགོག་པའི་ཏིང་ངེ་འཛིན་ལ་གཉིད་སད་ད་ཙོགས་པ་དེ་ནི་འགོག་པའི་ཏིང་ངེ་འཛིན་ལ་མ་ཆགས་པ་དེ་ནི་བྱང་ཆུབ་ཆེན་པོར་སེམས་བསྐྱེད་ད་ཟེར་ཏེ་ད། ཉན་རང་ངོ་ན་ཁྱེད་དེ་ན་ཐེག་པ་ཆེན་པོའི་ལམ་མ་ཞུགས་ཏེ་དེ་བའི་ཁ་ནས་དེ་ནི་བསྐལ་པ་དཔག་ཏུ་མེད་པ་དེ་རིང་ང་ལ་བསྐལ་པ་མང་པོའི་ནང་ཁྱེད་ཅག་ཚང་མ་ཚོགས་བསགས་སྒྲིབ་སྦྱང་ཅོ་དགོས་ས་ནོག་གསུང་མཁན་ནང་བཞིན་ནི་དེ་ནི་ལམ་ལྔ་ནང་ས་བཅུའི་རིམ་པ་ཚང་མ་དེ་ནི་བྱང་ཆུབ་སེམས་དཔའི་སྤྱོད་པ་ནང་བཞིན་ཏེ་དེ་ནི་ཁོང་ནི་ཀ་བོ་ཁྱེད་དང་ཉམས་ལེན་མཛད་དེ་དེ་ནི་དེའི་ཉམས་ལེན་སྒོ་ནས་ཚིར་ཀ་བོ་ནི་ཁ་ཡོང་ས་ཚང་མ་དེ་ནི་ག་ཟུག་མཐར་ཐུག་པ་གྱུར་ཏེ་ནང་དེ་ནི་འཚང་རྒྱ་ཐུབ་པ་ནོག། འོ་དེ་སོང་པ་སང་འཕགས་པ་ལང་ཀར་གཤེགས་པའི་མདོ་ལས་ཀྱང་དེ་བཞིན་དུ་བཤད་ལ་དམ་ཆོས་པདྨ་དཀར་ལས་ཀྱང་ཉན་ཐོས་དེ་དག་མྱ་ངན་མ་འདས། དེ་དག་བྱང་ཆུབ་སྤྱོད་པ་རབ་སྤྱད་ནས། ཉན་ཐོས་དེ་དག་ཐམས་ཅད་སངས་རྒྱས་འགྱུར། ཞེས་གསུངས་སོ། སོང་པ་སང་ད་ག་ཟུག་ང་དང་འཕགས་པ་ལང་ཀར་གཤེགས་པའི་མདོ་གུན་ནི་ནང་འོ་དེ་ནི་དམ་ཆོས་པདྨ་དཀར་པོ་དེ་ཚོ་གུན་ནི་ནང་དེ་ནི་ཉན་ཐོས་ཁྱེད་ཅག་རང་ཚང་མ་ཁྱེད་དེ་ན་མྱང་འདས་སི་གོ་འཕང་ཚང་མ་མཐར་ཐུག་པ་ཐོབ་ཚུགས་མི་རུག། ཐོབ་མ་ཐུབ་མཁན་པོ་ལ་དེ་ནི་ཐོབ་སེ་ནོག་བསམ་མཁན་ནི་བསམ་པ་འཁོར་ཏེ་འདུག་མཁན་པོ་ནོར་རེ་ཡིན་ནོག། སོང་པ་སང་དེའི་མྱང་འདས་ཆེན་པོ་ངོ་མ་བོ་གྱུར་ཏེ་མེན་ནོག། སོང་པ་ཉན་ཐོས་རང་དེ་ཁྱེད་ཅག་ཚང་མ་ཁྱེད་དེ་ན་བྱང་ཆུབ་སེམས་དཔའི་ལམ་ལ་བསླབ་དགོས་ས་ནོག། བྱང་ཆུབ་སེམས་དཔའི་ལམ་མི་རིམ་པ་ཚང་མ་བསླབ་སེ་དེ་བའི་ཁ་ཉམས་ལེན་ཅོ་ཚར་བའི་སྟིང་ནས་དེ་ནི་ཉན་ཐོས་ཁྱེད་ཅག་རང་ཚང་མ་ཁྱེད་དེ་ན་མཐར་ཐུག་ཀ་བོ་ཐམས་ཅད་མཁྱེན་པའི་གོ་འཕང་ཟེར་མཁན་སངས་རྒྱས་སི་གོ་འཕང་ཟེར་མཁན་པོ་ཐོབ་ཐུབ་བ་ནོག། འོ་ཞེས་གསུངས་སོ། གསུངས་སོ། འོ་ད་དེ་ཚགས་པ་ཁྱེད་དེ་ན་ད་དེ་རིང་གཙོ་བོ་ཅི་ནོག་ཟེར་ན་ཉན་རང་འགོག་པའི་སྙོམས་འཇུག་ལ་ཞུགས་ཏེ་ཡོད་མཁན་ནི་འགོག་པའི་སྙོམས་འཇུག་པོ་ཁྱེད་དེ་ན་དེ་ནི་ང་དང་ཡིན་ད་མཐར་ཐུག་གི་འགོག་པའི་སྙོམས་འཇུག་ཡང་ན་མཐར་ཐུག་གི་མྱ་ངན་ལས་འདས་པ་ཞིག་ཡིན་ནོག་ཞུ་ན་མཐར་ཐུག་གི་མྱ་ངན་ལས་འདས་པ་མེན་ནོག། འོ་དེ་སོང་པ་སང་ན་དེ་ཙོགས་སི་མཐར་ཐུག་གི་མྱ་ངན་ལས་འདས་པ་མ་ཡིན་པ་སང་ན་དེ་ནི་ཉན་ཐོས་དང་རང་སངས་རྒྱས་ཁྱེད་ཅག་འོ་ནས་དེ་ནི་མཐར་ཐུག་ཐོབ་སེ་ཡིན་བསམ་མཁན་ནི་བསམ་པ་ནང་མཉམ་པོ་ཁྱེད་ཅག་ལོ་ཡུན་རིང་མོ་ཞིག་གི་ནང་གོ་ཨ་དེ་ཏིང་ངེ་འཛིན་ནི་བདེ་བ་བོ་ལ་ཆགས་སེ་འདུག་ཅེས་པོ་ཁྱེད་ཅག་ཚང་མ་ནོར་ཏེ་ནོག། དེ་ནོར་མཁན་ཡིན་མཁན་ནི་ཚུལ་ལ་སངས་རྒྱས་སི་མཁྱེན་ཏེ་ནང་དེ་ནི་སྐུ་གསུང་ཐུགས་ཀྱི་ཐོག་ནས་དེ་ནི་སངས་རྒྱས་སི་བསྐུལ་ཏེ་དེ་བོ་དེ་ནི་ཉན་རང་དེ་ནི་ག་ཟུག་ང་དང་མཐར་ཐུག་སངས་རྒྱས་སི་ལམ་མ་ཁྲིད་ད་ཀྱག། ཁྲིད་ཅེས་པོ་བྱང་ཆུབ་སེམས་དཔའི་ལམ་ནས་ཅོས་ཏེ་རིམ་པ་ཅོས་ཏེ་ཁྲིད་ད་མཛད་ད་ནོག། འོ་དེ་སོང་པ་སང་དེ་ནི་དེ་བོ་ཅི་ཕི་ཡིན་ནོག་ཞུ་ན་ཁ་ཏང་དེ་ནི་ང་དང་ཉན་ཐོས་དང་རང་སངས་རྒྱས་པ་ཀུན་དེ་ནི་གཙོ་བོ་ཐེག་པ་ཆེན་པོའི་ལམ་ལ་ཁ་ཏང་དེ་ནི་ང་དང་ཉམས་ལེན་ཅོ་ཐུབ་ཅེས་མེད་པ་སང་ན་དེ་ནི་ཁོང་ངོ་ནས་ཕི་ཡང་དེ་ནི་ཐབས་སྣ་ཚོགས་ཤིག་གི་ཐོག་ནས་ཨི་ཙོགས་སི་ཚིར་ཀ་ལྡེ་མོ་རིག་ཀ་བོ་ཉན་ཐོས་སི་ལམ་དང་རང་སངས་རྒྱས་སི་ལམ་ཟེར་ཏེ་ལྟ་ན་མཛད་དེ་ཡོད་དང་། དེ་སོང་པ་སང་དེ་ནི་མཐར་ཐུག་གི་ཐོབ་བྱ་ཞིག་ཐོབ་སྟེ་མེད་ན་ཡང་དེ་ནི་དེ་ཙོགས་སི་ཉན་རང་གི་ལམ་བོ་ལྟ་ན་མཛད་ཅེས་པའང་ནོར་ཏེ་དེ་ཟུག་ཅང་གང་མེན་ནོག་ཧེ་ཟེར་ཏེ། འོ་ད་དེ་བོ་དེ་ནི་དེ་རིང་ཉན་རང་ངི་ཀ་བོ་དེ་ནི་འགོག་པའི་ཏིང་ངེ་འཛིན་ལ་ ལྡངས་ཏེ་དེ་ནས་དེ་བའི་ཁ་ནས་ད་བྱང་ཆུབ་པའི་ལམ་ལ་ཁྲིད་ད་མཛད་མཁན་ནི་སྐོར་པོ་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།